ܣܦܪܐ ܕܡܬܠ̈ܐ، ܩܦܠܐܘܢ ܕ11. ܡܣܩܝܬ̈ܐ ܕܦܠܡܐ ܛܡܐܘܬܐ ܠܡܪܝܐ ܝܢܐ، ܘܒܡܬܩܠܐ ܬܪܝܨܐ ܟܐ ܒܣܡܐ ܠܗ. ܐܬܐ ܠܗ ܪܡܘܬܐ ܘܐܬܐ ܠܗ ܒܨܝܪܘܬܐ، ܘܥܡ ܡܟܝܟ̈ܐ ܥܩܠܕܪܘܬܐ. ܨܦܝܘܬܐ ܕܬܪ̈ܘܨܐ ܒܬ ܬܓܒܪܐ ܠܗܘܢ، ܘܦܫܝܠܘܬܐ ܕܚܝܢ̈ܐ ܒܬ ܬܠܩܐ ܠܗܘܢ. ܠܐ ܥܒܕ ܦܝܕܐ ܥܘܬܪܐ ܒܝܘܡܐ ܕܟܪܒܐ، ܘܙܕܝܩܘܬܐ ܟܐ ܦܨܝܐ ܡܢ ܡܘܬܐ. ܙܕܝܩܘܬܐ ܕܬܡܝܡܐ ܒܬ ܥܒܕܐ ܕܘܙ ܐܘܪܚܗ، ܘܒܝܫܘܬܗ ܒܬ ܢܦܠ ܒܝܫܐ. ܙܕܝܩܘܬܐ ܕܬܪ̈ܘܨܐ ܒܬ ܦܨܝܐ ܠܗܘܢ، ܘܒܝܫܘܬܐ ܕܚܝܢ̈ܐ ܒܬ ܦܝܫܝ ܕܒܝܩܐ. ܒܡܘܬܐ ܕܐܢܫܐ ܒܝܫܐ ܟܐ ܬܠܩܐ ܗܝܒܝ، ܘܣܦܪܬܐ ܕܥܘܠܐ ܟܐ ܬܠܩܐ. ܙܕܝܩܐ ܡܢ ܐܘܠܨܢܐ ܟܐ ܚܠܨ، ܘܟܐ ܐܬܐ ܒܝܫܐ ܒܕܘܟܬܗ. ܒܦܘܡܐ ܚܢܦܐ ܟܐ ܡܚܪܒ ܠܚܒܪܗ، ܘܒܝܕܥܬܐ ܙܕܝܩ̈ܐ ܟܐ ܚܠܨܝ. ܒܛܒܬܐ ܕܙܕܝܩ̈ܐ ܟܐ ܦܨܚܐ ܡܕܝܢܬܐ، ܘܒܬܠܩܬܐ ܕܒܝܫ̈ܐ ܐܝܬ ܩܘܚܬܐ. ܒܒܘܪܟܬܐ ܕܬܪ̈ܘܨܐ ܟܐ ܪܝܡܐ ܡܕܝܢܬܐ، ܘܒܦܘܡܐ ܕܒܝܫ̈ܐ ܟܐ ܦܝܫܐ ܬܠܝܚܬܐ. ܡܣܠܝܢܐ ܠܚܒܪܗ ܩܠܝܠ ܗܘܢܐ ܠܗ، ܘܐܢܫܐ ܕܦܪܡܝܬܐ ܟܐ ܫܬܩ. ܚܕܪܢܐ ܒܩܝܒܬ ܟܐ ܓܠܐ ܣܪ، ܘܡܗܘܡܢܐ ܕܪܘܚܐ ܟܐ ܟܣܐ ܚܒܪܐ. ܟܕ ܠܝܬ ܡܕܒܪܢܘܬܐ ܟܐ ܢܦܠ ܛܝܦܐ، ܘܦܘܪܩܢܐ ܒܒܘܫܝܐ ܕܡܠܘܟܐ. ܩܒܘܠܐ ܟܐ ܩܒܠ ܒܝܫܬܐ ܟܕ ܗܘܐ ܐܢܫܐ ܕܢܘܟܪܝܐ، ܘܣܢܝܢܐ ܕܟܦܝܠܘܝܬ̈ܐ ܒܐܡܝܢܝ ܝܠܗ. ܒܟܬܐ ܡܪܐ ܫܦܩܬ ܟܐ ܕܒܩܐ ܐܝܩܪܐ، ܘܙܪܒܢ̈ܐ ܟܐ ܕܒܩܝ ܕܘܠܬܐ. ܟܐ ܦܪܥ ܠܓܢܗ ܐܢܫܐ ܕܫܦܩܬ، ܘܟܐ ܚܙܕܓ ܠܒܣܪܗ ܙܠܝܡ. ܒܝܫܐ ܟܐ ܥܒܕ ܦܠܘܛܐ ܗܒܣ، ܘܙܪܥܢܐ ܕܙܕܝܩܘܬܐ ܐܝܬ ܠܗ ܗܩܐ ܣܪܣܬ. ܗܕܟܐ ܙܕܝܩܘܬܐ ܠܚܝ̈ܐ ܝܠܗ ܥܪܒܐ، ܘܢܦܠܢܐ ܒܬܪ ܒܝܫܬܐ ܠܡܘܬܐ. ܛܡܐܘܬܐ ܠܡܪܝܐ ܝܢܐ ܦܫܝܠܐ ܕܠܒܐ، ܘܪܙܝܐ ܬܡܝܡܐ ܕܐܘܪܚܐ. ܐܝܕܐ ܠܐܝܕܐ ܗܘܝܐ، ܠܐ ܗܘܐ ܚܠܝܨ ܒܝܫܐ، ܘܙܪܥܐ ܕܙܕܝܩ̈ܐ ܒܬ ܦܐܫ ܦܘܨܝܐ. ܚܙܡܬܐ ܕܕܗܒܐ ܒܢܚܝܪܐ ܕܚܙܘܪܐ، ܒܟܬܐ ܫܦܝܪܬܐ ܘܗܘܢܗ ܚܝܫܐ. ܫܗܘܬܐ ܕܙܕܝܩ̈ܐ ܐܚܟܝ ܛܒܬܐ، ܐܝܢܐ ܗܝܒܝ ܕܒܝܫ̈ܐ ܟܪܒܐ ܝܠܗ. ܐܝܬ ܕܟܐ ܒܪܒܙ ܘܟܐ ܦܐܫ ܡܘܙܝܕܐ ܡܢܕܪܫ، ܘܟܐ ܚܣܟ ܒܘܫ ܡܢ ܘܓܒ ܐܚܟܝ ܠܚܘܣܪܢܐ. ܓܢܐ ܕܒܘܪܟܬܐ ܒܬ ܦܝܫܐ ܡܘܬܪܨܬܐ، ܘܡܫܬܝܢܐ ܐܘܦ ܗܘ ܒܬ ܦܐܫ ܡܘܫܬܝܐ. ܡܟܠܝܢܐ ܕܕܚܠܐ ܒܬ ܠܝܛܝ ܠܗ ܛܝܦܐ، ܘܒܘܪܟܬܐ ܥܠ ܪܫܗ ܕܙܒܢܢܐ. ܩܕܡܢܐ ܕܛܒܬܐ ܟܐ ܒܥܐ ܫܦܩܬ، ܘܛܥܝܢܐ ܠܒܝܫܬܐ ܒܬ ܐܬܝܐ ܥܠܗ. ܗܘ ܕܒܗܝܒܝ ܝܠܗ ܒܕܘܠܬܗ، ܗܘ ܒܬ ܢܦܠ، ܘܐܝܟ ܛܪܦܐ ܙܕܝܩ̈ܐ ܒܬ ܦܪܛܢܝ. ܚܙܕܓܢܐ ܕܒܝܬܗ ܒܬ ܝܪܬ ܦܘܚܐ، ܘܒܬ ܗܘܐ ܪܓܐ ܣܟܠܐ ܠܥܩܠܕܪ ܕܠܒܐ. ܛܥܘܢܬܐ ܕܙܕܝܩܐ ܐܝܠܢܐ ܕܚܝ̈ܐ، ܘܕܒܩܢܐ ܕܓܢܬ̈ܐ ܥܩܠܕܪ ܝܠܗ. ܗܐ ܙܕܝܩܐ ܒܐܪܥܐ ܒܬ ܦܐܫ ܦܪܝܥܐ، ܟܡܐ ܙܘܕܐ ܒܝܫܐ ܘܚܛܝܐ.